ତୁମେ ଅଛ ବୋଲି ମୁଁ ଅଛି ପ୍ରଭୁ, ତୁମେ କାୟା ମୁଁ ଛାୟା, ତୁମ ଇଶାରାରେ ନାଚୁଛି ନାଚିବି, ହୋଇ ତୁମ ପ୍ରେମେ ପାୟା। ସୁଖ ଓ ସମ୍ପତ୍ତି ଅଟେ ତୁମ ପ୍ରୀତି, ଦୁଃଖ ତ ତୁମରି ଦୟା। ମୁଁ ମୁଢ଼ ଭୁଲି ମୁଁ କରୁଛି, ସବୁ ପରା ତୁମ ମାୟା। ଜୟ ଜଗନ୍ନାଥ। ଜଗନ୍ନାଥ ଜଗତର ନାଥ, ସାରା ଜଗତର ନାଥ। ଜଗନ୍ନାଥଙ୍କ ପାଖରେ ଜାତି ବଡ଼ ନୁହେଁ, ଜଗତ ବଡ଼। ମଣିଷ ବଡ଼ ନୁହେଁ, ମଣିଷ ପଣିଆ ବଡ଼। ସେଥିପାଇଁ ସେ ଜଗନ୍ନାଥ। ମନୋରମ ପରିବେଶରେ ସୁନ୍ଦର କାରୁକାର୍ଯ୍ୟକୁ ନେଇ ପ୍ରଭୁ ଶ୍ରୀ ଜଗନ୍ନାଥଙ୍କ ମନ୍ଦିର ଅବସ୍ଥିତ ଗୋଲାମୁଣ୍ଡା ବ୍ଲକ ଅନ୍ତର୍ଗତ ଦଶପୁର ଗାଁରେ ଦର୍ଶନ କରିବା ସେହି ଲୀଳାମୟ ଦାରୁବ୍ରହ୍ମ। जय जगन्नाथ। मो ना सुरेन्द्र शतपथी, वैदिक ब्राह्मण, पुरी बिलंग करुँच। जगन्नाथ श्रीक्षेत्र आसिक अच्छी अनंत श्रीक्षेत्र बहुत खुशी कथा। मंदिर प्रतिष्ठा है 24/12/2020 डिसेम्बर मसरे 1 इयर बोधे होनी से दिन ठार मुझे जगन्नाथ सेवा काम में नियुक्त कर दिन ठार अच्छी जगन्नाथ नीतिकांति जगन्नाथ पुरी जहाँ आमर नीतिकांति हो सब अनंत श्रीक्षेत्र सबू भी से सेमती जगन्नाथ आज्ञा सब नीलाचल निवासाय नित्याय परमात्मने बलभद्र सुभद्राभ्यां श्री जगन्नाथाय नमः। अनंत श्रीक्षेत्र में प्रभु जगन्नाथ बलभद्र सुभद्रा प्रसिद्धांति सुदर्शन आशीपटे विराजित होती। दसपुर ग्राम मंगल हो जगन्नाथ समस्त शतबुद्धि शतमार्ग दिंतु समस्त खुशी रखु आनंद रखु। जगन्नाथ पुरी में जमी मंगल आरती सिंगर आरती जमी
ଆମର ସବୁ ଏଇଠି ନୀତିକାନ୍ତି ସେମିତି ସବୁ ଚାଲିଛି। ଜଗନ୍ନାଥଙ୍କର ଭୋଗ ଯାହା ଭୋଗ ଯେମିତି ଆମର ଏକାଦଶୀରେ ଉପରେ ପୂଜା ବନ୍ଧାଯାଏ ସେମିତି ପୁରା ସବୁ ଏଇଠି ଚାଲିଛି। ସବୁ ପୁରୀର ରୀତିନୀତି ଅନୁସାରେ ପୁରା ଆମର ଜଗନ୍ନାଥ ଅନନ୍ତ ଶ୍ରୀକ୍ଷେତ୍ରରେ ପୁରା ଏମିତି ସବୁ ଚାଲିଛି। ପର୍ବପର୍ବାଣି ପ୍ରାୟ ଆମର ତ ଗୋଟେ ବର୍ଷ ହେଇନି, ସବୁ ପର୍ବପର୍ବାଣି ନାଇଁ ରଥଯାତ୍ରା କୋଟାକଣାରେ ଟିକେ ଅଳ୍ପ ହେଇଛି, ତଥାପି ରଥ ଆମର ହେଇଥିଲା ଭଗବାନ ଯାଇଥିଲେ ବୁଲିବାକୁ ଅଳ୍ପ କିଛି ଜ୍ଞାନ ପାଇଁ। ଆଜ୍ଞା ଆଜ୍ଞା କେମିତି ଲାଗୁଛି ପୁରୀରୁ ଆସିଲେ ଆଉ ପୁରୀ ଥିଲେ ଆପଣ ଏ ପରିବେଶ କେମିତି ଲାଗୁଛି? ଅନୁଭବ ତ ବହୁତ ଭଲ ଅଛି, ଲୋକମାନଙ୍କର ସ୍ନେହ ଶ୍ରଦ୍ଧା ଭକ୍ତି ବହୁତ ଭଲ ଅଛି, ସେଥିପାଇଁ ଏଠି ରହିବା ପାଇଁ ଭଲ ଲାଗୁଛି। ଲୋକମାନଙ୍କର ବହୁତ ସ୍ନେହ ଶ୍ରଦ୍ଧା ଅଛି, ଆଉ ସେଥିପାଇଁ କଳାହାଣ୍ଡି ଏଇ 10 ଗ୍ରାମଟା ବହୁତ ମଙ୍ଗଳ ହଉ, ସମସ୍ତେ ଭଲରେ ରୁହନ୍ତୁ, ଖୁସିରେ ରୁହନ୍ତୁ। ଜଗନ୍ନାଥଙ୍କ ପାଖରେ ମୋର ଏତିକି ପ୍ରାର୍ଥନା। ବହୁତ ଖୁସି ଲାଗିଲା ଆପଣଙ୍କ ସହିତ ମିଶିକି। ନମସ୍କାର। ଆମ ୟୁଟ୍ୟୁବ୍ ଚ୍ୟାନେଲ୍ ଜୟ ମାଣେଶ୍ୱରୀ ପ୍ରଡକ୍ସନ୍କୁ ଆପଣଙ୍କୁ ସ୍ୱାଗତ। ଆଉ ଆପଣ ପରିଚୟ ଟିକେ ଦେବେ? ଜୟ ଜଗନ୍ନାଥ। ମୋର ନାଁ ହେଉଛି ସୁଶୀଲ କୁମାର ପଟ୍ଟନାୟକ। ଆଜ୍ଞା ଆମ ଦଶପୁରରେ ଯେଉଁ ଅନନ୍ତ ଶ୍ରୀକ୍ଷେତ୍ର ଅଛି, ଆଉ ଅନନ୍ତ ଶ୍ରୀକ୍ଷେତ୍ର ଟ୍ରଷ୍ଟ ଅଣ୍ଡରରେ ଗୋଟେ ଜଗନ୍ନାଥ ମନ୍ଦିର ଅଛି, ଆଜ୍ଞା। ସେଇ ଟ୍ରଷ୍ଟର ମୁଁ ସମ୍ପାଦକ ହିସାବରେ ଦାୟିତ୍ୱ ନିର୍ବାହ କରୁଛି। ଆମର ଯେଉଁ ଜଗନ୍ନାଥ ମନ୍ଦିରଟା ଦୀର୍ଘ 2008ରୁ ନିର୍ମାଣ କାର୍ଯ୍ୟଟା ଆରମ୍ଭ ହୋଇଥିଲା, ଆଉ ଦୀର୍ଘ 12 ବର୍ଷ ପରେ ଆଜ୍ଞା ମାନେ 2020 ଡିସେମ୍ବର 24 ତାରିଖ ଦିନ ଏର ପ୍ରତିଷ୍ଠା କାର୍ଯ୍ୟକ୍ରମଟା ସମ୍ପାଦିତ ହୋଇଥିଲା। ତ ଏଇ ମନ୍ଦିର ନିର୍ମାଣ କାର୍ଯ୍ୟରେ ଆମକୁ ବହୁତ ବାଧା ବିଘ୍ନ ମାନେ ବହୁତ ଗୁଡ଼ାଏ କଷ୍ଟ ସହିବାକୁ ପଡ଼ିଥିଲା। ଗାଁର କେତେଜଣ ବଦାନ୍ୟ ବ୍ୟକ୍ତିଙ୍କ ସହଯୋଗରେ ଏହି ମନ୍ଦିରର ନିର୍ମାଣ କାର୍ଯ୍ୟ ତ ପୂର୍ଣ୍ଣାଙ୍ଗ ରୂପରେ ଆମେ 2020 ଡିସେମ୍ବର 24 ତାରିଖ ଦିନ ସମାପନ କରିଥିଲୁ। ସର୍ବଶ୍ରୀ ଆମର ଏହି ମନ୍ଦିର ନିର୍ମାଣ କାର୍ଯ୍ୟରେ ଆମର ଗୋଟେ ଗାଁର ଗୋଟେ ସହୃଦୟ ବଦାନ୍ୟ ବ୍ୟକ୍ତି ଅଛନ୍ତି, ଯିଏକି ଏହି ମନ୍ଦିର ନିର୍ମାଣ ପାଇଁ ପ୍ରଥମେ ପଥ ପ୍ରଦର୍ଶନ କରିଥିଲେ ଏବଂ ଏହି ମନ୍ଦିର ନିର୍ମାଣ ପାଇଁ ମନ୍ଦିର ତିଆରି ହେବ, ଏହି ଜାଗାରେ ତିଆରି ହେବା ପାଇଁ, ଦଶପୁର ଗାଁରେ ତିଆରି ହେବା ପାଇଁ ସେ 60 ଡିସମିଲ୍ ଜାଗାଟା ଏହି ମନ୍ଦିର ପରିସର ଭିତରେ ମନ୍ଦିର ନିର୍ମାଣ ହେବା ପାଇଁ 60 ଡିସମିଲ୍ ଜାଗାଟା ଦାନ କରିଥିଲେ। ତାପରେ ଆଉ ଗାଁର କେତେଜଣ ସହୃଦୟ ବ୍ୟକ୍ତି ବଦାନ୍ୟ ବ୍ୟକ୍ତି ତାଙ୍କର ନାମ କହିଦେଉଛି। ସର୍ବଶ୍ରୀ ଆମର ଦୟାଧର ସାହୁ 2 ଏକର এই ଯେଉଁ ମନ୍ଦିର ପରିଚାଳନା ପାଇଁ କେମିତି ସୁରୁଖୁରୁରେ ପରିଚାଳନା ହେବ ଏବଂ ମାନେ ସୁନ୍ଦର ଭାବରେ ପରିଚାଳନା ପାଇଁ 2 ଏକର ଦାନ କରିଛନ୍ତି। ତାପରେ ସର୍ବଶ୍ରୀ ବଜରଙ୍ଗ ଅଗ୍ରୱାଲ, ଯିଏକି ସେ ବି ଜଣେ ଆମ ଗାଁର ନେଇକିନା ସହୃଦୟ ବଦାନ୍ୟ ବ୍ୟକ୍ତି, ସେ ବି ଏହି ମନ୍ଦିର ପରିଚାଳନା ପାଇଁ ଜଗନ୍ନାଥ ସଂସ୍କୃତି ଏବଂ ଜଗନ୍ନାଥ ଟ୍ରଷ୍ଟଟା କେମିତି ପରିଚାଳନା ହେବା ସେ ମଧ୍ୟ 1 ଏକର ଜମି ଦାନ କରିଛନ୍ତି। ସର୍ବଶ୍ରୀ ଆଉ ଗୋଟେ ସ୍ୱର୍ଗତ ଶ୍ରୀଯୁକ୍ତ ଶଶୀଦେବ ସାହୁ, ସେ ମଧ୍ୟ ଆମର ମନ୍ଦିର ପରିଚାଳନା କେମିତି ହେବ ସେ ମଧ୍ୟ 1 ଏକର ଜମି ଦାନ କରିଛନ୍ତି। ସର୍ବଶ୍ରୀ ଆମର ନୀଳଚନ୍ଦ୍ର ସାହୁ ବୋଲିକି ଜଣେ ଅଛନ୍ତି, ସେ ମଧ୍ୟ 1 ଏକର ଜମି ଦାନ କରିଛନ୍ତି। ଏମିତି ମୋଟାମୋଟି ଭାବରେ କହିବାକୁ ଗଲେ ଆମର ମନ୍ଦିର ପରିଚାଳନା ପାଇଁ ଆମର ଗାଁର 5-6 ଜଣ ସହୃଦୟ ବଦାନ୍ୟ ବ୍ୟକ୍ତି ମାନେ ମନ୍ଦିର ପାଇଁ ପରିଚାଳନା ପାଇଁ ଯେଉଁଟା ଆମର ମନ୍ଦିରରେ ପ୍ରତ୍ୟେକ ଦିନ ଅନ୍ନ ଭୋଗ ଲାଗୁଛି, ଡାଲି ଲାଗୁଛି, ସେଇଟା କେମିତି ସୁରୁଖୁରୁରେ ସମ୍ପାଦିତ ହୋଇପାରିବ ସେଥିପାଇଁ ଗାଁର ସହୃଦୟ ବ୍ୟକ୍ତିମାନେ 5-6 ଏକର ଜମି ଦାନ କରିଛନ୍ତି। ତାପରେ ସେ ଗାଁର ସମସ୍ତଙ୍କୁ ନେଇକି ଆମେ ପ୍ରଥମେ ଗୋଟେ ବୈଠକ ତିଆରି ହେଇଥିଲା। ଯେତେବେଳେ ମନ୍ଦିର ନିର୍ମାଣ କାର୍ଯ୍ୟ ଆରମ୍ଭ ହେଲା ସେତେବେଳେ ଗାଁର ସମସ୍ତଙ୍କୁ ନେଇକି ଗୋଟେ ବୈଠକ ହୋଇଥିଲା। ସେ ବୈଠକରେ ଏହି ମନ୍ଦିରଟା କେମିତି ସୁରୁଖୁରୁରେ ପରିଚାଳିତ ହେବ ସେଥିପାଇଁ ଗୋଟେ ଟ୍ରଷ୍ଟ ବୋର୍ଡ଼ଟା ଗଠନ କରାଯାଇଥିଲା। ଆଉ ସେଇଟା ମାନେ ଧର୍ମଗଡ଼ ରେଜିଷ୍ଟ୍ରେସନ ଅଫିସରେ ଯାଇକି ଗୋଟେ ଆମର 11 ଜଣକୁ ନେଇକରି ଗାଁର ସର୍ବସମ୍ମତି କ୍ରମରେ ଗୋଟେ ଟ୍ରଷ୍ଟ ବୋର୍ଡ଼ଟା ନିର୍ମାଣ କରାଯାଇଛି। ଆଉ ସେ ଟ୍ରଷ୍ଟ ବୋର୍ଡ଼ରେ ନେଇକି ଆମର ପ୍ରେସିଡେଣ୍ଟ ସଭାପତି ଅଛନ୍ତି ସର୍ବଶ୍ରୀ ବଜରଙ୍ଗ ଅଗ୍ରୱାଲ ଅଛନ୍ତି, ସମ୍ପାଦକ ଦାୟିତ୍ୱରେ ହିସାବରେ ମୁଁ ଶ୍ରୀ ସୁଶୀଲ କୁମାର ପଟ୍ଟନାୟକ ଅଛି, ଆଉ ଉପସଭାପତି ହିସାବରେ ଆମର ସର୍ବଶ୍ରୀ ଦୁର୍ଗେଶ୍ୱର ସାହୁ ଅଛନ୍ତି, କୋଷାଧ୍ୟକ୍ଷ ଭାବରେ ଆମର ଦୁବର୍ଣ୍ଣ ମେହେର, ଆଉ ଏମିତି 6-7 ଜଣ ନେଇକି ସଦସ୍ୟ ରହିଛନ୍ତି, ଯେଉଁମାନେ କି ପ୍ରତି ମାସରେ ଆମର ଗୋଟେ ବୈଠକ ହୁଏ। ବୈଠକରେ ଆଗାମୀ ଦିନରେ ଆମର ଦେଖନ୍ତୁ ଯଦି ପୁରୀ ମନ୍ଦିର ହିସାବରେ ତ ଆମର ରୀତିନୀତିଟା ସେଠି ଯେ ପ୍ରକାର ହେଉଛି ସେ ପ୍ରକାର ହେଇପାରିବନି, କିନ୍ତୁ ସେଠି ଯେଉଁ ରୀତିନୀତି ହେଉଛି ଆମେ ସେଠି ଯେମିତି ହେଉଛି ସେମିତି ନ କରିପାରିଲେ ମଧ୍ୟ ଏଇ ଜଗନ୍ନାଥ ମନ୍ଦିର ସଂସ୍କୃତି ପରମ୍ପରାରେ ଯାହା କିଛି ରୀତିନୀତି ଅଛି ଆମର ପୁରୀରୁ 2 ଜଣ ପଣ୍ଡା ଆସିଛନ୍ତି। ସେମାନେ ଯେଉଁଦିନ ପ୍ରତିଷ୍ଠା ହେଲା ସେ ପ୍ରତିଷ୍ଠା ଦିନଠାରୁ ଆଜି ପର୍ଯ୍ୟନ୍ତ ପୁରୀରେ ଯେଉଁ ନୀତିକାନ୍ତି ହେଉଛି 12 ମାସରେ 13 ଯାତ୍ରା ଯାହା କିଛି ବି ଯାତ୍ରା ଅଛି ଏଠି ଅଛି ସେଟାକୁ ସମ୍ପୂର୍ଣ୍ଣ ଭାବରେ ଆମର ଗୋଟିଏ ସର୍ବଶ୍ରୀ ଆମର ଯଦି ଆପଣଙ୍କୁ ଯଦି କହିବେ ଆମର ଏଇ ମନ୍ଦିର ଯେତେବେଳେ ପ୍ରତିଷ୍ଠା ହେଲା କିମ୍ବା ନିର୍ମାଣ କାର୍ଯ୍ୟଟା ଆରମ୍ଭ ହେଲା ସେତେ ଦିନ ପର୍ଯ୍ୟନ୍ତ ଆମର ଜଣେ ଗୋଟେ ପଥ ପ୍ରଦର୍ଶକ ମାର୍ଗଦୀଶ ଭାବରେ ସର୍ବଶ୍ରୀ ଆଶୀର୍ବାଦଜୀ ମହାରାଜ ଥିଲେ। ତାଙ୍କର ମାର୍ଗଦର୍ଶନରେ ନିର୍ମାଣ କାର୍ଯ୍ୟଟା କେମିତି ତ୍ୱରାନ୍ୱିତ ଶୀଘ୍ର ହୋଇପାରିବ ସେ ଆସିକରି ଏଠି ଆମର ବର୍ଷକୁ ଥରେ କ'ଣ କରୁଥିଲା ପ୍ରବଚନ ନାମଯଜ୍ଞ କରାଉଥିଲା। ସେଠି ନେଇକି ଜଗନ୍ନାଥ ମନ୍ଦିରଟା କିପରି ଶୀଘ୍ର ନିର୍ମାଣ ହୋଇପାରିବ, ଖୁବ୍ କମ୍ ସମୟ ଭିତରେ ନିର୍ମାଣ ହୋଇପାରିବ ସେ ବିଷୟରେ ଲୋକମାନଙ୍କୁ ସେ ପ୍ରବଚନ ମାଧ୍ୟମରେ ଲୋକମାନଙ୍କୁ ଉତ୍ସାହିତ କରୁଥିଲେ। ଆଉ ତାଙ୍କରି ପ୍ରେରଣାରେ
आजिर जो दीर्घ 12 वर्षर जो आमर एटा थिला मंदिर निर्माण कार्यटा सेटा दीर्घ 12 वर्षर माने नाना बाधा विघ्न विभिन्न प्रकार समस्या नेकी जोटा थिला सेटा दीर्घ 12 वर्ष पर 2020 मसीहा 24 तारिख डिसेम्बर 24 तारिख दिन मंदिरटा पूर्णांग रूप है आमर अनंत श्रीक्षेत्र तापर आमर जो ट्रस्ट बोर्डटा ठिया सर्वश्री आशीर्वाद देवी महाराजंकर तत्वावधान प्रेरणा जोटा होता आउ से दिन आमर ये दसपुर ग्रामटा को यही परिवेशटा को यही मंदिरटा को अनंत श्रीक्षेत्र नाम नामित करा मंदिर जो आप तैयारी कारुकार्य विषय कहते निर्माण शैली बहुत सुंदर है। जय जगन्नाथ जिते बेले आमर गाँव समस्त को डाकिक गोटे बैठक करागला गाँव समस्त सहृदय व्यक्ति छोट बड़ आबाल वृद्ध ज्येष्ठ श्रेष्ठ वरिष्ठ व्यक्ति मानक नहीं मंदिर गोटे निर्माण हे से निर्माण कौटू कारीगर आसो से समस्त विचार परामर्श पर समस्त मतामत को लेकिन आम नयागढ़ जड़े शिल्पी खोदाल बोलिकी जड़े आसते परामर्श क्रमे गाँ वालों समस्त सहमति और परामर्श क्रमे आमंत्रित करा जगन्नाथ मंदिर निर्माण तैयारी करने जमी गोटे माने नीति नियम अच्छी केमिति को कारीगर आसब तैयारी करब नीति नियम हिसाब से निमंत्रण करा से भी आसी दीर्घ 12 वर्ष पर्यंत से भी कठोर परिश्रम करते सहयोगी मैंने आसते आउ ए मंदिर को आम गाँ वालों सहित डिस्कसन कलापर आलोचना कलापर मंदिर निर्माण शैलीटा केमी विभिन्न प्रकार विभिन्न सहृदय बदान्य व्यक्ति मैंने विभिन्न प्रकार नहीं डायग्राम देते समस्त मतामत को लेकर गोटे डायग्राम दि जाता यही डायग्राम हिसाब से मंदिरटा निर्माण हो से नयागढ़ शिल्पी आसते साथी मानक लेकिन आसते मंदिर कार्यटा से दीर्घ 12 वर्ष पर संपूर्ण करते विग्रह तापर विग्रहर कथा जदि चिंता करा जाए जिते मंदिरटा पूर्णांग रूप नेबाकू बसिला तापर आम समस्ते गाँव बाटी पुणी से ट्रस्ट बोर्डर सदस्य गाँव समस्त को डाकिक गोटे बैठक करूँ बैठक कराले जगन्नाथ मंदिर तो निर्माण कार्य सरीगला तापर जो छोटिया छोटिया कार्यक्रम बाह्य और भीतर कार्यक्रम रही से बाह्य कारीगर पुणी आम नयागढ़ जड़े शिल्पी को डाकिलु ना बोधे मन पड़ूनी से जड़े आसते बाहर जो चाकचक्य देखा हाथी घोड़ा सिंह विभिन्न सागर समस्त परामर्श क्रमे से सुंदर कारुकार्य हाथी घोड़ा सिंह विभिन्न द्वार जो एवं दक्षिण उत्तर द्वार हाथी अच्छी दक्षिण द्वार दक्षिण घोड़ा अच्छी कि लक्ष्मी मंदिर आमर जो हाथी अच्छी सिंह द्वार जो सिंह अच्छी सेटा को सी आम नयागढ़ आउ जन शिल्पी को निमंत्रण करा से आसिक से कारुकार्यटा संपादन करा भीतर कथा को चिंता करा दारू मूर्ति विग्रह जोटा तैयारी करा से कथा जिते चिंता कला समस्त सहमति आम निकटस्थ धर्मगढ़ निकटस्थ गोटे खैरपदर ग्राम अच्छी से खैरपदर ग्रामर आमर जड़े महारणा अच्छा नाटा मन पड़ूना मुरली महारणा सॉरी ना है मुरली महारणा निमंत्रण करा एवं सेठी नहीं आमर ट्रस्ट बोर्डर समस्त सदस्य आउ आमर मंदिर जो दान कर जो मैंने जमी दान कर परिचालन गाँव समस्त सहमति नहीं चयन कर से मंदिर नहीं 4टी मूर्ति जोटा कि आम जगन्नाथ बलभद्र सुभद्रा एवं सुदर्शन चतुर्धा मूर्ति निर्माण कार्य ठीक जोटा आमर दारुखलारू जिते बेले नहीं गोटे आंब लिंब गछटा चयन करागला लिंब गछटा को सेठी शसन माने गाँव समस्त रीतिनीति हिसाब से सेठी को ये अणा जाइथिला आउ दीर्घ 15 कि 20 मास 1 मासर व्यवधान से मंदिरटा को से आमर खरीपदर निकटस्थ खरीपदर ग्राम मुरली महड़ा आसिक पूर्णांग रूप देते आउ आमर ये दसपुर जो अनंत श्रीक्षेत्र ट्रस्ट अच्छी आउ तार तत्वावधान आमर जो जगन्नाथ मंदिरटा परिचालन होची से मंदिर परिचालन आमको गाँव केते सहृदय व्यक्ति आउ सहृदय व्यक्ति जमीदान करुँच जहाँफल आमर जगन्नाथंकर जो नित्य भोगटा होची सबुदिन से अन्न भोगटा से क्षेत्रु आसूची एवं ए मंदिर तैयारी समय कथा टी मुझे आपको आगु जाकि सूचना देउछि मंदिर निर्माण जमीदान कर विभिन्न व्यक्ति आउ मंदिर निर्माण विभिन्न सहृदय व्यक्ति माने एठी किए रंग नहीं मंदिर समस्त रंग खर्चटा बहन कर किए मार्बल देछि किए हाथीगोड़ा तैयारी करने पैसा देछि किए गेट तैयारी करने विभिन्न लोक विभिन्न समस्त सहयोग पूर्णांग रूप पूर्णांग अवस्था मंदिरटा हो सारी द्वितीय कथा जदि आम चिंता करवा बेले एठी आमर मंदिर 3 वर्ष को 365 दिन आउ 365 आमर ट्रस्ट बोर्ड गोटे नीति निर्धारण कर प्रतिदिन परिचालना जड़े जड़े नित्य सेवक आउ जड़े जड़े नित्य सेवक समस्ते
वर्ष को 365 दिन 365 दिन 365 जन आम नित्य सेवक अच्छा आउ जड़े जड़े नित्य सेवक 5000 टंका लेखाएं मंदिर परिचालना देइछंती जोटा कि आम निकटस्थ बैंक रे सेटा को अकाउंट रे से पैसा को जमा कर देइछु एवं तांकर जो इंटरेस्ट मनीटा बाहरुची से इंटरेस्ट मनी जोटा आसुची से इंटरेस्ट मनी रे हमर प्रतिदिन जगन्नाथक निकट रे तांकर नारे पूजा जो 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 नित्य सेवक अच्छा जार डेट जो दिन पड़ा से दिन आसिक से नारे नेकिन जगन्नाथ गोटे दिन नारे उत्तराधिकारी पूर्वपुरुष उत्तर पुरुष जो नित्य सेवक हिसाब से पूजा अर्चना कर जो 5000 टंका देइछंती समस्त पैसा जो डिपोजिट कर शुद्ध पैसा रे ए जगन्नाथ मंदिर नित्य भोगटा परिचालना होछि। जय जगन्नाथ।